हेलो हाय सांग मैंने जदि आप केवल +2 पास करछंती देन आपन अंगनवाड़ी रे चाकरी निश्चित पाई परिबे हैला। मुई वीडियो रे बतैबे आपन को क्यों मैंने अप्लाई करि परिबे, बयस सीमा कौन रहिबो, सैलरी केते मिलिबो, केमिति अप्लाई करिवे मु डिटेल भाव रे आपन को कहिबी हैला। तो आपन को अनुरोध आपन प्लीज वीडियो को शेष जाय देखंतु देन आपन कंप्लीट इन्फॉर्मेशन पाई परिबे हैला। आ अंगनवाड़ी रे गोटे चाकरी पाई परिबे हैला। तो देखंतु पहिला में कौन करबा कि हमर जो ऑफिशियल वेबसाइट अछि अंगनवाड़ी में सेठी के जिबा। तो देखंतु मु जाउछि, आपन भी प्रथमे कोन से भी गूगल को जिबे हैला। देखंतु मु केमति कोन करूछि हैला। गूगल को गला पर देखंतु मु खाली सर्च करली AWC ओडिसा, देखि परथिबे मु खाली सर्च करली, देखि परथिबे आपन अथि AWC ओडिसा आपन सर्च करिवे ओके। देखंतु मु सर्च करला परे देखंतु हमर एई वेबसाइट आसी जो, देखि परथिबे अंगनवाड़ी एंगेजमेंट पोर्टल एठी आपन आसी जिवे, एठी आपन क्लिक करिवे ओके। मु क्लिक करूछि, क्लिक करली। एक्चुअली मो साइट रे बहुत नेट स्लो अछि हैला, आपन पटे किछि प्रॉब्लम होबनी। देखंतु तापर देखंतु डिस्ट्रिक्ट लिखाइ छै आपन सिलेक्ट डिस्ट्रिक्ट, आपन जो डिस्ट्रिक्ट बिलोंग्स करछंती आपन सेही डिस्ट्रिक्ट एठी आपन लिखिबे। देखंतु सब डिस्ट्रिक्ट रो अछि रहि जेठी। त मु जो सुंदरगढ़ रो मु बासिंदा अटे, मु सुंदरगढ़ रहउछि, तो मु सुंदरगढ़ रे मु क्लिक करली। क्लिक करला पर देखंतु आपन देखि परथिबे एठी गुटे अछि सिलेक्ट लिखाइ छै, एठी आपन क्लिक करिवे। देखंतु मु क्लिक करला पर देखंतु AWW आछै, आउटे AWH आछै। आ जानिछंती AWW माने हला आपनकर वर्कर जोटा, आ AWH माने हेल्पर जोटा हला, अंगनवाड़ी हेल्पर। तो देखंतु थर जे मु AWW ऊपर क्लिक करली। क्लिक करला पर देखंतु देखि परथिबे सर्च, ए सर्च ऑप्शन रे मु क्लिक करली ओके। मु क्लिक करला परे टिके वेटिंग कर देबे, देन से आपनकर खोली जबो। देखंतु एपुरी आसला, देखि परथिबे आपन देखंतु आपनकर डिस्ट्रिक्ट ना लिखाइ छी। देखंतु डिस्ट्रिक्ट ना लिखाइ छी, आपनकर सेंटर ना लिखाइ छी, अंगनवाड़ी सेंटर ना लिखाइ छी। एरिया देखि परथिबे लिखाइ छी, आपनकर पोजीशन लिखाइ छी। देखंतु गोटे तापर स्टार्ट डेट देखंतु 24/6/2026 रो आपनकर अप्लाई स्टार्ट हेछि। लास्ट डेट केबे अछि ना 8/7/2026 अछि, देखि परथिबे। तापर देखंतु एठी आपनकर डॉक्यूमेंट लिखाइ छी, आपनकर डॉक्यूमेंट लिखाइ छी ना, ई डॉक्यूमेंट ऊपर आपन क्लिक करिवे ओके। ई डॉक्यूमेंट ऊपर आपन क्लिक करिवे, देन आपन डिटेल पढि पारिबे। धरा जाऊ मुई एठी मु डॉक्यूमेंट ऊपर क्लिक करूछि हला। मु आपन को एग्जांपल थ्रू बताउछि, आपन जो डिस्ट्रिक्ट बिलोंग्स करंती आ जो आपनकर एरिया रहि छै, आपन देखि परथिबे जो अंगनवाड़ी सेंटर रे आपनकर एरिया अछि, आपनकर एरिया रे जोटा आपन सेठी क्लिक करिवे। मु एग्जांपल थ्रू बताउछि आपन को। तो आपन ई कोन करिवे कि व्यू डॉक्यूमेंट ऊपर आपन क्लिक करिवे। मु क्लिक करूछि। देखंतु क्लिक करला परे जो हमर डॉक्यूमेंट रहि छि अंगनवाड़ी रो, सेटा आपन को खोली जिवो। देखो तापर देखंतु लिखाइ छी, देखि परथिबे एठी गोटे सागुआ चिन्ह रे गोटे नील चिन्ह रे गोटे डाउनलोड ऑप्शन रे देछि, आपन एठी क्लिक करिवे। मु क्लिक करली। क्लिक करला पर देखंतु एपुरी विज्ञापन रे खोली जिवो, देखि परथिबे आपन। देखंतु एठी आपनकर सब डिटेल लिखाइ छी। तो कोन लिखाइ छी मु पढी के आपन को पूरा बताउछि ओके। तो देखो देखि परथिबे लिखाइ छी एठी आपनकर देखंतु योग्यता एवं शर्तावली। देखंतु प्रथम लिखाइ छी आपनकर प्रार्थी केवल, देखि परथिबे प्रार्थी केवल अनुसूचित जनजाति ST वर्ग रो होइतेबो। कोन कहि छी ना से ST मागी छी। एठी हमर जो एरिया रे हम सर्च करिछु, जो हम देखुछु सेठी खाली ST मागी छी। आपन को एरिया रे हुए तो जनरली मागी थई पारे, किबा SC/BC मागी थई पारे, SC मागी थई पारे ओके। तापर देखंतु 2 नंबर पॉइंट रे कोन लिखि देखंतु संपृक्त अंगनवाड़ी केंद्र अंचल केंद्र परिसरभुक्त अंचल रे स्थायी बासिंदा होइथिबे। आपन सेठी स्थायी बासिंदा होइथिबे, बुझ पाले ना, आपन सेठी रहउथिबे से एरिया रे। देन देखंतु 3 नंबर पॉइंट देखो कोन कहि छी। 3 नंबर पॉइंट रे कहि छी जे प्रार्थी सर्वनिम्न 12 माने से 10 पढ़िथिबो, +2 पढ़िथिबो, डिप्लोमा पास करथिबो, कोनोसी भी करथिले आपन अप्लाई करि पारिबे। अधिक शिक्षागत योग्यता थिबा प्रार्थी को अतिरिक्त मार्क दिया जिवो। यदि आपन 10th परे हरि अधिक +2 करछंती, +3 करछंती, बीटेक करछंती, कंप्यूटर साइंस करछंती, आपन जत्ते पाठ पढ़िथिबे आपन को सेति के अधिक मार्क दिया जिवो। देखि परथिबो अधिक से मार्क देई बोली से कहउची, बुझि पाले। तापर देखंतु 4 नंबर देखंतु प्रार्थीनिकर
যোগ্যতা ଦେଖିପାରୁଥିବେ ପ୍ରାର୍ଥିନୀଙ୍କର ଯୋଗ୍ୟତା ଯୋଗ୍ୟତା କ'ଣ କହିଛି ବୟସ ସୀମା କ'ଣ ରହିଛି ନା 1/1/2026 ସୁଦ୍ଧା 18 ବର୍ଷ ହେଉଥିବ ଆପଣଙ୍କୁ ହେଲା ଆଉ 35 ବର୍ଷରୁ ଆପଣଙ୍କର କମ୍ ମାନେ 35 ବର୍ଷରୁ କମ୍ ହେଉଥିବ 18 ବର୍ଷରୁ ଅଧିକା ହେଉଥିବ ତ ଆପଣ ଆପ୍ଲାଏ କରିପାରିବେ ହେଲା 1/1/2026 ଏସିଆ ମାଗିଛି ଦେଖିପାରୁଥିବେ ବୁଝିଗଲେ ତାପରେ ଦେଖନ୍ତୁ ପୁଣି ଲେଖିଛି ଦେଖନ୍ତୁ 5 ନମ୍ବରରେ ସେ କ'ଣ ଲେଖିଛି ଦେଖନ୍ତୁ ଅନାଥ ଝିଅ କୌଣସି ଜୈବିକ କିମ୍ବା ଆଇନଗତ ପିତା ମାତା ନଥିବେ ବିଧବା ନିରାଶ୍ରୟ ଛାତ୍ର ପତ୍ର ପରିତ୍ୟକ୍ତା ଯେଉଁମାନେ କି ଆପଣଙ୍କର ଶାରୀରିକ ଭିନ୍ନକ୍ଷମ ଯେଉଁମାନଙ୍କର ଏପରି ପ୍ରୋବ୍ଲେମ୍ ଥିବ ତାଙ୍କୁ ଆହୁରି ମାର୍କ ଦିଆଯିବ ବୋଲି ସେ କହୁଛି ଓକେ ତାପରେ ଦେଖନ୍ତୁ 6 ନମ୍ବର ଦେଖନ୍ତୁ କ'ଣ ଲେଖିଛି ସେ ନା ପ୍ରାର୍ଥିନୀ ଯଦି ଅତୀତରେ ସମଗ୍ର ଶିକ୍ଷା NPEGL ଅଧୀନରେ ECCI ୱାର୍କର ଭାବରେ କାର୍ଯ୍ୟ କରିଥିଲେ ଅତିରିକ୍ତ ମାର୍କ ଦିଆଯିବ ଯଦି ଆପଣ ଆହୁରି କିଛି ୱାର୍କର ଭାବରେ କାମ କରୁଛନ୍ତି କେଉଁଠି ତ ଏଇ ଇଏରେ ଅଧୀନରେ ତ ଆପଣଙ୍କୁ ଅଧିକା ମାର୍କ ଦିଆଯିବ ବୋଲି ସେ କହୁଛି ବୁଝିଗଲେ ଦେଖନ୍ତୁ 7 ନମ୍ବରରେ ପୁଣି ସେ ଲେଖିଛି ଦେଖିପାରୁଥିବେ ପ୍ରାର୍ଥିନୀ ଯଦି ଅତୀତରେ ଗାଁର ବାଲବାଡ଼ି କର୍ମୀ ଭାବରେ କାର୍ଯ୍ୟ କରିଥିଲେ ଅତିରିକ୍ତ ମାର୍କ ଦିଆଯିବ ତ ଗାଁ ଅତିରିକ୍ତ ମାର୍କ ଦିଆଯିବ କଥା ସେ କହିଛି ତାପରେ ଦେଖନ୍ତୁ ଆମେ ଦେଖିଦେବା ଆପଣଙ୍କର ସାଲାରୀ କେତେ କ'ଣ ରହିଛି ମୁଁ ଆପଣଙ୍କୁ ଦେଖେଇ ଦେଉଛି ଟିକେ ହେଲା ଦେଖନ୍ତୁ ଆପଣ ଦେଖନ୍ତୁ ଏଠି ଆପଣ ଲେଖା ହେଇଛି ଏଠି ଦେଖନ୍ତୁ ଯେଉଁ ଇଚ୍ଛୁକ ପ୍ରାର୍ଥୀମାନେ ଦେଖନ୍ତୁ ଯେଉଁ ଇଚ୍ଛୁକ ପ୍ରାର୍ଥୀମାନେ ନିମ୍ନରେ ଦର୍ଶାଯାଇଥିବା ସମସ୍ତ ଯୋଗ୍ୟତା ପୂରଣ କରିପାରୁଥିବେ ସେମାନେ ଆସନ୍ତା 24/6/2026 ମାନେ ଅନଲାଇନ୍ ଷ୍ଟାର୍ଟ ହେଇଯାଇଛି ତ 24/6ରୁ ଆପଣ କେତେ ଆପ୍ଲାଏ କରିପାରିବେ ନା 8/7/2026 ପର୍ଯ୍ୟନ୍ତ ହେଲା ଆମର ଯେଉଁ 8 ଜୁଲାଇ ଅଛି ଏଇଟା ଆପଣଙ୍କ ଲାଷ୍ଟ ଡେଟ୍ ଏଇ ଭିତରେ ଆପଣ ଆପ୍ଲାଏ କରିବେ କେମିତି ଆପ୍ଲାଏ କରିବେ ଦେଖିପାରୁଥିବେ ଲେଖା ହେଇଛି ଆପଣଙ୍କର ଅନଲାଇନ୍ରେ ଆପଣ ଆପ୍ଲାଏ କରିବେ କେଉଁ ସାଇଟ୍ରେ ଦେଖନ୍ତୁ ଏଇ ସାଇଟ୍ରେ ଆପ୍ଲାଏ କରିବେ ଏଇଠି ଆପଣ ଆପ୍ଲାଏ କରିବେ ଏଇ ସାଇଟ୍ରେ ଯେଉଁ ଆପଣ ଆସିଛୁ ସେ ସାଇଟ୍ ମୁଁ ଦେଖିଦେବି ଆପଣ କେମିତି କ'ଣ ଆପ୍ଲାଏ କରିବେ ବୁଝିଗଲା ତାପରେ ଦେଖନ୍ତୁ ଆପଣ କହୁଥିଲେ ଆଉ ଗୋଟେ କ'ଣ କହୁଥିଲେ କେତେ କ'ଣ ପେମେଣ୍ଟ ମିଳିବ କହୁଥିଲେ ନାଇଁ କି ଏଠି ଆପଣଙ୍କର ଦେଖନ୍ତୁ ଲେଖା ହେଇଛି ଆପଣଙ୍କର ଦେଖିପାରୁଥିବ ଯେ ଉକ୍ତ ପଦବୀ ସମ୍ପୂର୍ଣ୍ଣ ଅସ୍ଥାୟୀ ସାନ୍ତ୍ୱନାମୂଳକ ଅଟେ ଏବଂ ମାସିକ ସାନ୍ତ୍ୱନାମୂଳକ ମାନଦେୟ 10,000 ଟଙ୍କା ଦେଖିପାରୁଥିବେ 10,000 ଟଙ୍କା ଆପଣଙ୍କୁ ମିଳିବ ମାସିକ ତ କିଛି ଖରାପ ନୁହେଁ ଆପଣ ଘରେ ରହିକି ଯିବା ଆସିବା କରିକି ଆପଣ 10,000 ପାଇବେ ହଁ କି ନାହିଁ କୁହନ୍ତୁ ଦେଖନ୍ତୁ ଆଉ କ'ଣ ରହିଲା ଦେଖିବା ଦେଖନ୍ତୁ ଆପଣଙ୍କ ଯୋଗ୍ୟତା କ'ଣ ରହିଥିବା କଥା କ'ଣ ଆପଣ ଅନଲାଇନ୍ ବେଳେ କ'ଣ ଅପଲୋଡ଼ କରିବ ହେଲା ଏତିକି ଡକ୍ୟୁମେଣ୍ଟ ଆପଣ ରେଡ଼ି କରିଥିବା କଥା ହେଲା ଦେଖନ୍ତୁ 1 ନମ୍ବର ଦେଖନ୍ତୁ ଲେଖା ହେଇଛି ଆପଣ ଦେଖିପାରୁଥିବ 1 ନମ୍ବର ଦେଖନ୍ତୁ ଲେଖା ହେଇଛି ଆପଣଙ୍କର ମେଟ୍ରିକ୍ ପାସ୍ ଆପଣଙ୍କର ମେଟ୍ରିକ୍ ପାସ୍ ହେଇଥିବା କଥା +2 ତଦୁର୍ଦ୍ଧ୍ୱ ଶିକ୍ଷା ଯେତିକି ବି ଆପଣଙ୍କର ଥିବ ସାର୍ଟିଫିକେଟ୍ ସବୁ ଦେଇଦେବେ କିନ୍ତୁ ଆପଣ ଯେତିକି ଅଧିକା ମାନେ ଆପଣ ଏଜୁକେସନ୍ ଦେଖେଇ ପାରିବେ ସେ ସେତିକି ଅଧିକା ମାର୍କ ଦେବ ବୋଲି ସେ କହୁଛି ସ୍ଥାୟୀ ବାସିନ୍ଦା ହେଇଥିବ ମାନେ ଆପଣଙ୍କ ଗୋଟେ ରେସିଡେଣ୍ଟ ସାର୍ଟିଫିକେଟ୍ ଆପଣଙ୍କୁ ତହସିଲଦାରଙ୍କ ଠାରୁ ଲେଖା ନେବାକୁ ପଡ଼ିବ ଅନଲାଇନ୍ରେ ଆପ୍ଲାଏ କରିଥିବେ ବାହାର କରିଥିବେ ବୋଲେ ହେଇଯିବ ହେଲା ସାଙ୍ଗେ ସାଙ୍ଗେ ହେଇଯିବ ଏଟା ପ୍ରମାଣପତ୍ର କିଛି ଟେନସନ୍ ନିଅନି ଅନଲାଇନ୍ରେ ଆପ୍ଲାଏ କରିକି ବାହାରିଯିବ ସାଙ୍ଗେ ସାଙ୍ଗେ ତ ଜାତିଗତ ପ୍ରମାଣପତ୍ର ଆପଣ ତ ST ସେ ମାଗିଛି ଏଠି ତ ST ଆପଣଙ୍କର କାଷ୍ଟ ସାର୍ଟିଫିକେଟ୍ ଆପଣଙ୍କୁ ଦେବାକୁ ପଡ଼ିବ ଅନାଥ ଝିଅ ଯଦି ଆପଣ ଅନାଥ ଝିଅ ଅଟନ୍ତି ଦେନ୍ ଆପଣ କୌଣସି ଜୈବିକ କିମ୍ବା ଆଇନଗତ ପିତାମାତା ନଥିବେ ବିଧବା ନିରାଶ୍ରୟ ଛାଡ଼ପତ୍ର ପରିତ୍ୟକ୍ତ ଯଦି ଥିବେ ହେଲେ କିମ୍ବା 40 ବର୍ଷରୁ ଅଧିକ ଭିନ୍ନକ୍ଷମ ଶାରୀରିକ ଭିନ୍ନକ୍ଷମ ଭାବ ଗ୍ରହଣ କରିଦେବ ହୋଇଥିଲେ ତାର ଉପଯୁକ୍ତ ପ୍ରମାଣପତ୍ର ଦାଖଲ କରିବେ ଯଦି ଆପଣ ଏଇ ବିଲଙ୍ଗସ୍ କରୁଛନ୍ତି ଏଇ କ୍ୟାଟେଗୋରୀରେ ତ ଆପଣ ତାର ପ୍ରମାଣପତ୍ର ଦେବେ ତାପରେ ଅଧିକ ମାର୍କ ଦିଆଯିବ ଆପଣଙ୍କୁ ତାପରେ ଦେଖନ୍ତୁ ମୁଁ ଯେଉଁ କହୁଥିଲି ECCE ୱାର୍କର ବାଲବାଡ଼ି କର୍ମୀ ଅଙ୍ଗନବାଡ଼ି ସହାୟିକା ହୋଇଥିଲେ ଯଦି ଆପଣ ଏହିପରି ସହାୟକ ହୋଇଥିବେ ତ ଏଠି ଆପଣଙ୍କର ତାର ପ୍ରମାଣପତ୍ର ମୁଁ ଦେବାକୁ ପଡ଼ିବ ବୋଲି ସେ କହୁଛି ହେଲା ବାସ୍ ଏହା ଥିଲା ଆପଣଙ୍କର ଅପଡେଟ୍ଟିଏ ଦେଖନ୍ତୁ ଏଠି ଲେଖି ବି ଦେଇଛି ସେ ଦେଖନ୍ତୁ ଆପଣଙ୍କର ଗ୍ରାମ ପଞ୍ଚାୟତର ନାମ କ'ଣ ଧରାଯାଉ ଗ୍ରାମ ପଞ୍ଚାୟତର ନାଁ ସେ ଦେଇଛି ଦେଖ ଅଣ୍ଡାଳି ହେଲା ଅଣ୍ଡାଳି ଦେଇଛି ତାପରେ ଗ୍ରାମ ୱାର୍ଡ଼ର ନାମ ଅଣ୍ଡାଳି ଦେଲା ଖାଲି ଥିବା ଅଙ୍ଗନବାଡ଼ିର କେନ୍ଦ୍ର ନାମ ହେଲା ଅଣ୍ଡାଳି 2 ଦେଖିପାରୁଥିବେ ଆପଣ ହେଲା ଆରମ୍ଭ ଗୃହ ସଂଖ୍ୟା ଦେଖନ୍ତୁ ସୁଭାଷ ଚନ୍ଦ୍ର ନାୟକ ଯେଉଁ ଘରଠୁ ଆରମ୍ଭ ହେଇକି ଏତୁଆରୀ କୁଜୁର ନାମକ ଶେଷ ଗୃହ ଏଇ ଭିତରେ ଯଦି ଆପଣ ଅଛନ୍ତି ଦେନ୍ ଆପଣ ଆପ୍ଲାଏ କରିପାରିବେ ତ ଏଇଟା ଗୋଟେ ବହୁତ ବଡ଼ ଅପଡେଟ୍ଟିଏ ଆପଣଙ୍କ ପାଇଁ ଥିଲା ଯଦି କିଛି ଆପଣଙ୍କୁ କହିବାର ଥାଏ ନିଶ୍ଚିତ ଭାବେ କମେଣ୍ଟରେ ଜଣାଇବେ ଆଉ ନିଶ୍ଚିତ ଭାବେ ଆମ ଚ୍ୟାନେଲକୁ ସବସ୍କ୍ରାଇବ୍ କରିଥାନ୍ତୁ ଏପରି ନୂଆ ନୂଆ ଭିଡ଼ିଓ ପାଇବା ପାଇଁ ଆଉ ନିଶ୍ଚିତ ଭାବେ ସାଙ୍ଗ ସହିତ ସେୟାର କରନ୍ତୁ ଲାଇକ୍ କରନ୍ତୁ ସାଙ୍ଗ ହୋଇ ଆଗକୁ ବଢ଼ିବା ଓକେ ଫ୍ରେଣ୍ଡସ୍ ମାନେ ହଉ ରହୁଛି ଦେଖା ହେବ ଆଉ ଗୋଟେ ନେକ୍ସଟ ଭିଡ଼ିଓରେ ଓକେ